ནང་པའི་ཆོས་སྐུལ་ཚོགས་པ་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། ཀ་བཀྲ་ཤིས་དབང་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ངེ་མི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུ་ཇུ། ཐོ་རེ་ཟླ་བ་4པའི་གནམ་གང་ཇུ། གཟའ་ལྷག་པ། སྤྱི་ཟླ་ཇུན་ནི་ཏ་རིག་25། ཝེན་སི་ཌེ་ལེ། ཐོ་རེ་སྐར་མ་སྣར་མ་འདུག་ཇུ། འཕྲད་པོ་ས་ཆུ་འཕྲད་འདུག། ས་ཆུ་འཕྲད་པ་ལང་ཚོ་སྦྱོར། ལང་ཚོ་སྦྱོར་བ་རྟག་ཏུ་སྐྱིད་ཟེར་རེ་འཕྲོད་རྒྱལ་ལ་ཡིན་ནོག་སྔ་ཐོག་པི་ཀ། ཨིན་ནང་ཁྱེར་རེ་ན་ནམ་ལངས་སེ་བཞིའི་སྟིང་ན་ཟེར་འདུག་པ། དེ་ནས་སྣར་མ་ཟླ་སེ་སྒོ་ཤར་བ་སང་། སྔ་ཐོག་ཆུ་ཚོད་6ནང་མི་ནཊ་12ན་ཕར་ལ་དེ་ནས་ཡང་འཕྲོད་པོ་ཆུ་ཀླུང་འཕྲད་འདུག། ཆུ་ཀླུང་འཕྲད་པ་མི་འཕྲོད་སྦྱོར་མི་འཕྲོད་སྦྱོར་བ་གཉེན་བཤེས་བརྗེད་ཟེར་རེ་འཕྲོད་རྒྱལ་ལ་ལུས་ཤེས་མེད་ནོག། 6ནང་12སི་སྟིང་ན། ཡང་ཐོ་རེ་རྟེན་འབྲེལ་འདུ་བྱེད་ཉི་མ་ལྕགས་གླང་ཉིན་སྤར་མཁན་ཉིན་སྨེ་དགུ་དམར་འདུག། ཐོ་རེ་སྔ་ཐོག་ཆུ་ཚོད་9པ་ན་ཕར་ལ་ས་བདག་གཟིམ་ཕུང་ང་འདུག་ཉི་མའི་དུས་ལ། ཡང་ཐོ་རེ་གནམ་སྒོ་སྤྱིའི་གནམ་སྒོ་ནོག། 13 སྤྱིའི་གནམ་སྒོ་ནོག། ལས་དང་བྱ་བ་ཅི་ཚང་མ་འཛེམ་དགོས་ཤེས་ཨིན་ནོག་ཇུ། སྤྱིའི་གནམ་སྒོ་ཤོད་པ་སང་། ཡང་ཐོ་རེ་མེ་ལྷ་ཡོད་དེ་ནོག་ཇུ། ཐོ་རེ་ཀླུ་ཐེབས་འང་ཡོད་དེ་ནོག་ལེ། དེ་ནས་དར་ལྕོག་སྤར་ཅེས་ལ་ཞག་རྒྱལ་ལ་མི་རུག་ཇུ། ཐོ་རེ་ངེ་མི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུས་ཟིན། ཞིབ་གསལ་རང་རང་ཡུལ་ལི་རྩིས་པ་པོ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།